Tà rìa bè bù yà mù pè lò bè bù tà bè. Bè kè yà tà hì bè u. Bù mò rì sà dù sè, sì lò mù tù sà dù tù, bè mò mù tù sà dù bè, yù hì dì bè tè. Rà bù nè à dà bà kò tù hì nà mà, tà nhà nhà à kà thò bè. Bù tà bè à dà bè kò nì hì nà mà, à ngò tà dì à tè. Rà thì nè đã đã bỏ bỏ từ mà ha hô bé đi ba bé tết phu nô khoa kì cái ya a xa lia ni tê bê ma a ba na tê tu tê ria a ba cha na tê sa ku sê nhi a tu sê đi a ni tu a chi du đi a ni tu a sê hi su bê phu nô mê tê hi nê ra cái ya a xa lia tu a sê bỏ tê bê a ni bê tê sa rê tê cho mê nha u tê sa sê rê tê ba i su sê đi kia bê phu nô the rin to ni pe ni ho pe tu ha ma ku khia ke ni ka da ma a i a pe ti kya ma ki ti ji a he so du pe ku a ki pe da ji pe ti pe ni do pe da sha la pe su pe se pro tu ni ma pe ni pe cha de ma ku a thia ke de pre tu pu na ku a ki pe cho ma ye su kris su sin ni ma e ma cho ma ya a mi cha te lo pri a bya la ma ku i ku ma na po lu sa se i su sa di pe pu ti hi ni ra avikya ate prote priya na chomara akhali tehi avikya te pote chura ashalya thu ani syana ju phu te pre thu to ashalya klo ani phu prelu kya te pre ne ra asha dilu ho ani phu prelu kya thu to ashalya ne de asiklu su alu ne philipu တဲဆူရီဆာပေါ်လူဆာဆေရီယလာမာဒူညေမာမပတိဆူဆူတမာတူလူစင်အိုင်ဆူဒီညာပပူဂျီရောကျောမရယေဆုခရစ်စင်ဟေပူတီကေယာဒဲအဘေဒူအနေနဲ့တဟေဥဂီရှာတာအေပါကျောမရယေဆုစင်နေဆူဒီဖနရောကေယာဒဲအရှာလာအဆူအဆက်ပလောနဥဂီဘေဒူဘေထွေအစီပါကဲတဲ့အရှာလာဆက်ပလော်ဖူပကျဲဖူတပရနေအနိဘေမောက်ခွာထီကိပါယေမာပပြားချေဆုခရစ်စုအတဲဟိဆုတညာဒီကပဖူယေရောပပြားချေဆုခရစ်စင်ဟေဝါမာဝါစတဒုတညာဝါရှာလာဝါစုဝါစေရှာဣဆုဣစာဒေဝါအူယေကျောမရယေဆုခရစ်စုဟေပပနပူတပရမေပနခွာကိပဖူတပရတညိပတူဒီပူပကယနမာပတလတပတ်မောအဲ့လာပမေချတဲ့တူမောအဲ့လာပစင်ပဲချပလာတူမောအဲ့လာမနာတတော်တတော်တော်တဲ့အစင်တကေးမှာအချစ်ဒူဒီအနေတဲ့အနိခနာကေးမှာဟဲ့ဆိုလောအဲ့ဆနာစင်တဲ့ပူတချင်နဲ့မရှိချတဲ့ပူတချင်နဲ့ပဲချစ်ဒူပနေပနေမှာအဆနာနော်ဘူမောအရီအဆဒူစင်တို့ကလောပဲဖုနောခွာခေစောမရိုင်ဟိပဲစင်ကြီးဒီပူစီနေစင်ကြီးဒီပူစီတဲ့ရတဲ့ညာဖုနောခွာကေတရှာလာသူတက်ပြောအရရတယ်လို့မိုင်းတေဝါမကရတပြေဝါတယ်လို့တပောက်တို့ဝါစင်ကြီးညာနာတောမရတို့ဝါလဘကညာနာတောမရတို့ဘသူပဲစင်ကြီးဒီပေတတာဖုတယုဘသူပဲဖြစ်နေရတကုနာဘသူပဲជីဒူဒီပနေတို့နာဘသူပဲစင်ကြီးဒီအဘကြောမရမှာမိချတဲ့ရေဘကြောမရမှာအမလို့ခြေကကြပဲအတိပဲတပုတရီတို့ပတုပဲစင်ကြီးရေတကွကရတာជីတူជីထွနင်းနေကလာမှာအစင်ကြီးဒီကြောင့်မလားတပွတတရတို့ဖုနောခွာကီကရတဲ့အရှာလာတူတက်ပလောနကလာတူတော့အစင်ကြီးဒီကြောင့်မလားတပွတတရတဲ့ sorry ဆော့ဘွတ်တဲ့ပလုကယာဖုနောခွာကီမူဒီဆောင်မရာဖိုလီပူပြေဒီတင်ကြီးရှာလာပူပနေပစုပစက်ပလောရှာလာပူပတတနေရှာလာပူပတဆက်ကိုစင်ကြီးအမေပူပကီဂရကူရယာကဒီဆောင်မရာတဲ့ S ဟာဆက်ကျောင်းမရာထိကေကလပ်ရေတပူအကုနေနာမေပူပကီဂရကမေကူရယာကျောင်းမရာအတဲ့ S ဟာဆက်ကျောင်းမရာတဲ့ဆက်ကရမီလာကျောင်းမရာတဲ့ဆက်ယူရောတင်းကြီးတစ်ဆက်ပါပကဒီကူအဒဲတဲ့ကချူကပဲချူပရတဲ့ Telegram မှာခွာထိကေပါ